ມີໂຊນໃນການພັດທະນາ ກໍຄືໂຊນທຳອິດໂຕນີ້ ໂຕນີ້ແມ່ນສະຖານີລົດໄຟ ມື້ວານເຮົາຄືຈະໄດ້ມາແລ້ວເນາະ ມາລົງຢູ່ສະຖານີລົດໄຟໂຕນີ້ ແລ້ວອັນນີ້ແມ່ນດ່ານພາສີ ຢູ່ເຂດໂຊນນີ້ຈະເປັນໂຊນທີ່ວ່າໃກ້ກັບໂຊນເອີ້ນວ່າຈຸດສຸມຂອງການຄົມມະນາຄົມຂົນສົ່ງ ແລ້ວຢູ່ນີ້ຈະມີໂລຈິສຕິກ ໂດຍ ໂລຈິສຕິກ ແລ້ວກໍໂຮງຈັກໂຮງງານຕ່າງໆ ຢູ່ນີ້ ເພາະວ່າເຮົາຈະມີການຜະລິດຢູ່ນີ້ ແລ້ວກໍສົ່ງອອກຢູ່ນີ້ເລີຍຫັ້ນນະ. ໂດຍ ຕອນນີ້ເຮົາຢືນຢູ່ຕົງໄຫນຄັບ? ພຸ້ນ ໂຕນີ້ເຮົາຢູ່ໂຊນໃຕ້ ຢູ່ຫັ້ນໂຊນເໜືອເນາະ ໂຊນເໜືອກໍຄືເຂດໂຊນເຮົາຢູ່ແຖວນີ້ເນາະ ເຮົາຈະອະທິບາຍຕັ້ງແຕ່ທາງໃຕ້ຂຶ້ນໄປຫາເໜືອ. ອັນນີ້ແມ່ນໂລຈິສຕິກ ຂົງເຂດໂລຈິສຕິກ ແລ້ວກໍຂຶ້ນມາເຂດໂຊນເທິງນີ້ຈະເປັນເຂດໂຊນການສຶກສາ ແລະ ການແພດ. ຢູ່ນີ້ຈະມີເຂດໂຊນເທິງນີ້ຈະເປັນເຂດໂຊນການສຶກສາ ຈະມີທາງການສຶກສາຂັ້ນຕົ້ນ ຄືປະຖົມ ມັດທະຍົມ ແລ້ວກໍມະຫາວິທະຍາໄລ ແລ້ວກໍໂຮງຮຽນວິຊາຊີບຕ່າງໆ ຈະຢູ່ໂຊນນີ້. ເຮົາກໍຍັງມີ ປັດຈຸບັນກໍມີການດຶງດູດການລົງທຶນຢູ່ ກໍມີຫຼາຍໂຮງຮຽນໄດ້ເຂົ້າມາຮ່ວມມືແລ້ວ ແຕ່ກໍຍັງດຶງດູດ ຍັງມີການເອີ້ນວ່າດຶງດູດການລົງທຶນຕໍ່ພາຍນອກຢູ່ ຖ້າວ່າມີຄົນຢາກມາລົງທຶນກໍສາມາດມາໄດ້ຫັ້ນນະ. ແລ້ວກໍຢູ່ນີ້ຈະເປັນໂຊນການແພດ ການແພດກໍຈະ ເພາະວ່າເປັນໃກ້ກັບທຳມະຊາດເນາະ ເຮົາຈະເຮັດເປັນໂຊນການແພດນີ້ ກໍຈະມີທາງສະຖາບັນວິເຄາະວິໄຈການຢາຫຍັງຕ່າງໆ ແລ້ວກໍຈະມີທັງໂຮງໝໍ ໂຮງໝໍສະເພາະດ້ານ ແລ້ວກໍໂຮງໝໍທົ່ວໄປ ແລ້ວຈະມີເອີ້ນວ່າໂຮງໝໍສຳລັບຄົນຊະລາເນາະ ຄົນຊະລາ ແລ້ວກໍບຳບັດຟື້ນຟູຕ່າງໆ ຢູ່ໃກ້ທຳມະຊາດເດ້ເນາະ ຜູ້ໃດມາພັກຜ່ອນຢູ່ນີ້ກໍຈະອາລົມດີຕ່າງໆ ການປິ່ນປົວກໍຈະຫາຍໄວຫັ້ນນະເນາະ. ແລ້ວຂຶ້ນມາເຂດໂຊນເທິງນີ້ ເຮົາຈະເຫັນສອງໜອງນ້ຳໃຫຍ່ ຈະເຫັນສອງໜອງນ້ຳໃຫຍ່ເນາະ ແລ້ວກໍລົງມາຢູ່ແຖວນີ້ຈະເປັນຕຶກອາຄານນ້ອຍແຫຼະເນາະ. ອັນນີ້ຈະເປັນເຂດໂຊນການທ່ອງທ່ຽວ ເຂດໂຊນການທ່ອງທ່ຽວວັດທະນະທຳຫົກປະເທດລຸ່ມແມ່ນ້ຳຂອງ ຈະມີຈີນ ລາວ ໄທ ມຽນມາ ກຳປູເຈຍຕ່າງໆເນາະ ຈະເປັນວັດທະນະທຳ ແລ້ວກໍຢູ່ຂົງເຂດນີ້ ແລ້ວໃນອະນາຄົດຢູ່ນີ້ກໍຈະເຮັດສະໜາມກອບຕ່າງໆເນາະ ຈະມີການທ່ອງທ່ຽວໃນຕົວເມືອງແດ່ ການທ່ອງທ່ຽວທຳມະຊາດແດ່ ແລ້ວເຂດໂຊນເທິງທີ່ວ່າຕິດໃກ້ກັບດ່ານກໍເຂດໂຊນເຮົາຢູ່ນີ້ແຫຼະເນາະ. ເຂດໂຊນນີ້ຈະເປັນເຂດໂຊນຕົວເມືອງ ແລະ ເປັນຕົວເມືອງຫຼັກຂອງເຂດບໍ່ເຕັນເຮົາເລີຍ ຈະແມ່ນການທຸລະກິດ ການເງິນສາກົນຕ່າງໆ ກໍຈະຢູ່ນີ້ ຈະມີທາງໂຮງແຮມ ຫ້ອງການ ຈະມີທະນາຄານຕ່າງໆ ກໍຈະຢູ່ນີ້ໝົດເລີຍ ຢູ່ບ່ອນເຂດໂຊນເທິງນີ້ ເພາະວ່າໃກ້ດ່ານ ເຮົາເບິ່ງອອກນີ້ໄປກໍຈະເຫັນນີ້ມີດ່ານ ມີດ່ານສອງດ່ານ ອັນໜຶ່ງແມ່ນດ່ານສະເພາະໂດຍສານ ອັນໜຶ່ງແມ່ນດ່ານສະເພາະລົດບັນທຸກສິນຄ້າ. ໂດຍ ແລ້ວການພັດທະນາຂອງພວກເຮົາໂດຍພື້ນຖານກໍແມ່ນການພັດທະນາແບບຕົວເມືອງບວກການທ່ອງທ່ຽວ ເຈົ້າ. ໂດຍ ອັນນີ້ກໍເປັນການພັດທະນາຂອງເຂດຂອງເຮົາ ສະພາບພື້ນຖານ ຖ້າວ່າທ່ານໃດສົນໃຈຢາກສອບຖາມກໍສາມາດສອບຖາມໄດ້ອີກ. ອັນນີ້ເປັນອຸດສາຫະກຳປະເພດຫຍັງ? ອຸດສາຫະກຳເບົາ ອຸດສາຫະກຳເບົາຈະບໍ່ມີມົນລະພິດ. ເຈົ້າ. ຜະລິດພວກອຸປະກອນຄອມພິວເຕີ. ມັນກໍແມ່ນໆ ພວກຄອມພິວເຕີແດ່ ແລ້ວກໍຈະເປັນພວກອຸດສາຫະກຳເບົາ ມັນຈະບໍ່ມີການແຜ່ມົນລະພິດຫັ້ນນະ. ໂດຍ ຄືຈະເປັນພວກຄອມພິວເຕີແດ່ ແລ້ວຈະມີພວກເອີ້ນວ່າ ເຮົາເອີ້ນວ່າໃດ ອາດຈະບໍ່ແມ່ນກົນຈັກຫັ້ນນະ. ເປັນບໍລິສັດທີ່ມີຄວາມຮ່ວມມືລະຫວ່າງຈີນກັບ ສປປ ລາວ ຫຼືວ່າເປັນຂອງຈີນເລີຍ? ໂຕນີ້ຈະເປັນການລົງທຶນຂອງນັກລົງທຶນຈີນເລີຍ. ເຈົ້າ. ແລ້ວຕາມໂຮງຈັກໂຮງງານນີ້ຫັ້ນແມ່ນເຮົາກໍດຶງດູດການລົງທຶນ ສົມມຸດວ່າມີບາງບໍລິສັດເພິ່ນຢາກມາລົງທຶນເຮັດບໍລິສັດຢູ່ນີ້ ເຮັດໂຮງງານຢູ່ນີ້ ກໍສາມາດເຂົ້າມາເຮັດໄດ້. ອັນນີ້ໃຊ້ແຮງງານຂອງ ຢູ່ໂຊນນີ້ໃຊ້ແຮງງານ ເປີດກວ້າງ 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 ໂດຍພື້ນຖານກໍຈະໃຫ້ບຸລິມະສິດຕໍ່ແຮງງານໃນທ້ອງຖິ່ນກ່ອນຫັ້ນແຫຼະເນາະ. ແຮງງານໃນທ້ອງຖິ່ນ ຖ້າວ່າແຮງງານເຕັກນິກ ຖ້າວ່າທາງທ້ອງຖິ່ນບໍ່ສາມາດສະໜອງໄດ້ ກໍສາມາດເອົາແຕ່ຕ່າງປະເທດມາ. ເຈົ້າ. ນັກທຸລະກິດຈີນສາມາດຄອບຄອງເປັນເຈົ້າຂອງໄດ້ເລີຍໃຊ່ໄໝຄັບ? ເຈົ້າ ເຈົ້າ. ທັງທີ່ດິນ ທັງທີ່ປູກ ເອີ້ນວ່າຈະເປັນສິດໃນການນຳໃຊ້ ສິດໃນການນຳໃຊ້ ແລ້ວກໍສາມາດລົງທຶນ 100 ເປີເຊັນ. ເຈົ້າ ເພາະວ່າເຮົານີ້ເປັນເຂດພິເສດ ເຮົາຈະມີບຸລິມະສິດພິເສດ. ໄດ້ສິດກີ່ປີຄັບ? ອັນນີ້ການລົງທຶນຕັ້ງແຕ່ເບື້ອງຕົ້ນຈົນຮອດ ຕັ້ງແຕ່ຕົ້ນຫັ້ນເນາະ ກໍ 90 ປີ. 90 ປີ. ເຈົ້າ 90 ປີ ແຕ່ວ່າ 90 ປີ ແລ້ວດຽວນີ້ກໍພັດທະນາມາໄດ້ ໄລຍະໜຶ່ງແລ້ວ. ແຕ່ວ່າອັນຜູ້ທີ່ມາຊື້ອະສັງຫາລິມະຊັບຢູ່ນີ້ກໍຈະສາມາດອັນມີສິດນຳໃຊ້ອະສັງຫາລິມະຊັບຢູ່ນີ້ ອັນຕາມອາຍຸການສຳປະທານ. ຄັບ. ເຈົ້າ. ຈະເລີ່ມເປີດເມື່ອໄຫຼ່ ໂຄງການ ໝາຍເຖິງວ່າເປີດເຕັມພື້ນທີ່? ໂອ້ ດຽວນີ້ເລີ່ມໝົດແລ້ວເດ້. ເລີ່ມໝົດ. ແມ່ນ ອັນທີ່ເຮົາເຫັນຢູ່ນີ້ແມ່ນເຮົາອັນມີການປັບໜ້າດິນພຽງແບບນີ້ໝົດແລ້ວ. ເຂດໂຊນເທິງນີ້ກໍມີການກໍ່ສ້າງໝົດແລ້ວ ຄືເຮົາເຫັນຕຶກອາຄານນີ້ຂຶ້ນມາໝົດແລ້ວເດ້ ຂຶ້ນມາໝົດແລ້ວ. ຢູ່ນີ້ກໍອັນ ຄືເຮົາມາອັນຢູ່ທາງໃຕ້ຫັ້ນ ໃກ້ສະຖານີກໍຈະເຫັນລົດເຄື່ອນຖ່າຍສິນຄ້າເປັນປົກກະຕິແລ້ວ. ມີແຕ່ບາງກິດຈະການທີ່ນັກລົງທຶນຍັງບໍ່ທັນໄດ້ເຂົ້າມາເທື່ອ. ເຈົ້າ. ຕົງໄຫນທຳສະໜາມກອຟ? ໄປທາງປ່າພຸ້ນ. ອໍ ຍັງໄມ່ ເຈົ້າ ທຳນະ. ຍັງ ກັບອັນກຳລັງມີແຜນ. ເຈົ້າ. ໂຕນີ້ແມ່ນສະຖານີລົດໄຟ. ໂຕນີ້ສະຖານີລົດໄຟ ຂອງເຮົາເນາະ. ບໍ່ ອັນນີ້ກໍເປັນຂອງທາງລົດໄຟລາວຈີນຫັ້ນແຫຼະ. ແຕ່ວ່າມັນຊິເຊື່ອມໄປທາງນັ້ນ ເພິ່ນແລ້ວແລ້ວຫວາ? ເສັ້ນນັ້ນແລ້ວແລ້ວຫວາ? ໂຕນີ້ແລ້ວແລ້ວເດ້. ອັນມື້ນັ້ນເຮົາອັນບໍ່ໄດ້ຂີ່ລົດໄຟມາກັນເນາະ. ຂີ່ ເພາະເຮົາມາລົງຢູ່ນີ້ ມັນເປັນໂຄງການຂອງເສັ້ນທາງລົດໄຟລາວຈີນ ຈະເປັນໂຄງການຂອງສອງລັດຖະບານຮ່ວມກັນ ມັນບໍ່ແມ່ນຂອງເຂດເຮົາ. ແຕ່ຄວາມໝາຍວ່າ ເສັ້ນທາງຕົວເບື້ອງຊິເຊື່ອມໄປທາງຈີນຫັ້ນ ແລ້ວໝົດແລ້ວຫວາ? ແລ້ວໝົດແລ້ວເດ້. ອໍ ອັນໂຕນີ້ເຂົ້າມາແລ້ວຈະມີອຸໂມງເນາະ. ອໍ ຈະມີອຸໂມງ ແລ້ວກໍເຂົ້າໄປສອດເບື້ອງຈີນເລີຍ. ດຽວນີ້ຖ້າວ່າຈີນເປີດດ່ານ ເຮົາກໍສາມາດຂີ່ລົດໄຟແຕ່ລາວໄປຈີນເລີຍ. ໂອເຄ ໂອເຄ. ເຈົ້າ ເຈົ້າ. ເປັນຈັ່ງໃດ ອັນເຄີຍຂີ່ແລ້ວຫວາລົດໄຟ? ຂີ່ລົງໄປວຽງໄປໃສ? ແມ່ນ ໄປປະຈຳ ໄວຢູ່. ໄວຢູ່ ແຕ່ກ່ອນ 2 ມື້ ດຽວນີ້ກໍ 3 ຊົ່ວໂມງກໍຮອດແລ້ວ. ອໍ ສູນກາງການ ຫ້ອງການ ຫ້ອງການມັນຢູ່ນີ້ບໍ່? ຢູ່ໂຊນເໜືອນີ້ ອັນເຂດໂຊນເຮົາຢູ່ນີ້ແຫຼະ. ອັນຕຶກອາຄານຈະຂຶ້ນສູງໆແຖວນີ້ ຈະເປັນເຂດອັນໂຊນການເງິນການທະນາຄານຢູ່ທາງນີ້ ກໍເປັນໂຊນໃກ້ກັບດ່ານເນາະ ຄົນເຂົ້າມາກໍຈະມາຢູ່ນີ້ເລີຍນະ ແລ້ວກໍຈຶ່ງອັນພັດທະນາລົງມາທາງໃຕ້ນີ້ ເຈົ້າ. ແຕ່ວ່າສົນໃຈຄືຫັ້ນ ຮູບແບບຕຶກອາຄານນີ້ນະ ຄືໂຕຕຶກອາຄານນີ້ເພິ່ນໃຊ້ເປັນສະຖາປັດຕະຍະກຳຂອງ ປະສົມປະສານ. ຫັ້ນແຫຼະ ມັນ ປະສົມປະສານທັງຂອງໄທລື້ ກັບຂອງໄທລື້ ກັບຂອງລາວ ແລ້ວກໍກັບຂອງອັນແຖວອາຊຽນເນາະ. ອໍ ແບບປະສົມປະສານກັນໄປໝົດເລີຍ. ໂອເຄ ໂອເຄ. ຄືອາຄານທີ່ສ້າງອອກແບບໄວ້ໝົດແລ້ວວ່າເປັນຊົງນີ້ເລີຍ. ແມ່ນເຈົ້າ ອັນໂຕອັນ ແຕ່ວ່າມີບາງອັນເນາະ ມີບາງອັນ ແຕ່ວ່າຈະເບິ່ງເວລາກໍ່ສ້າງຕົວຈິງ ແຕ່ວ່າຮູບຊົງກໍຈະປະມານນັ້ນ ຕາມທີ່ເຮົາອອກແບບນີ້ແຫຼະ. ອໍ ເຈົ້າ. ທີ່ນີ້ກຳນົດຄວາມສູງໄໝ ວ່າໄມ່ເກີນເທົ່າໃດ? ຢູ່ນີ້ອັນບໍ່ໄດ້ກຳນົດ ບໍ່ໄດ້ກຳນົດ. ອໍ ມີແຕ່ເບິ່ງຕາມອັນຄວາມສາມາດການກໍ່ສ້າງ ແລ້ວເຮົາກໍຕ້ອງໄດ້ເບິ່ງວ່າອັນໃນເວລາກໍ່ສ້າງຫັ້ນເນາະ ອັນມາດຕະຖານຈະຜ່ານບໍ່ເນາະ ຈະມີການກວດຄຸມອັນ ຢ່າງນີ້ ສູນກາງການບໍລິຫານເນາະ. ເຈົ້າ. ເປັນຂອງລັດຖະບານໄໝ ຫຼືວ່າເປັນຂອງ ໂອ້ ໂຕນີ້ມັນຈະເປັນການສຳປະທານ ສຳປະທານແລ້ວ ຖ້າສົມມຸດສຳປະທານ ຕ່າງປະເທດສຳປະທານ ມັນກໍຕ້ອງອັນແມ່ນອັນຫຍັງ ອັນຜູ້ມາສຳປະທານເປັນຜູ້ບໍລິຫານຕົວເມືອງ ຈັດການຕົວເມືອງໝົດ ແລ້ວຈະມີອັນທາງພາກລັດເນາະ ເຂົ້າມາຢູ່ນີ້ ອັນຊ່ວຍຄຸ້ມຄອງບໍລິຫານ ຊ່ວຍຄຸ້ມຄອງບໍລິຫານ ກໍຈະອັນສະແດງວ່າຈະມີອັນລັດຫັ້ນບໍລິຫານການເມືອງ ອັນທາງອັນບໍລິສັດຫັ້ນຈະເປັນການບໍລິຫານທຸລະກິດ. ເປັນຄະນະກຳມະການຮ່ວມ. ເຈົ້າ ແມ່ນໆ ເຈົ້າ ມັນຈະມີອັນສອງພາກສ່ວນໃນການບໍລິຫານ. ນີ້ທຳມາກີ່ປີ? ຕັ້ງແຕ່ເລີ່ມທຳ ປັດຈຸບັນນີ້ທຳມາກີ່ປີ? ເລີ່ມມີການພັດທະນາ ເລີ່ມມີການພັດທະນາແທ້ໆ ກໍອັນເລີ່ມແຕ່ປີ 2016 ເນາະ. ອໍ ທ້າຍປີ 2016 ເຮົາມີການປັບພູຕັດພູ ແຕ່ກ່ອນເປັນພູແບບນີ້ໝົດ. ເປັນພູແບບນີ້ໝົດ ແລ້ວມີການປັບພູຕັດພູຂຸດພູໃຫ້ເປັນນາພຽງ ໃຫ້ເປັນພຽງຄືປັດຈຸບັນນີ້ ແມ່ນຂຸດມາໝົດເດ້ອັນນີ້. ແລ້ວກໍຂຸດແລ້ວ ແລ້ວກໍປະມານປີ 2018-19 ນີ້ເລີ່ມປັບນາເປັນນາພຽງແບບນີ້ໝົດເນາະ. ອໍ ແລ້ວກໍເລີ່ມກໍ່ສ້າງຕຶກອາຄານ. ແມ່ນ ແມ່ນ ເພາະວ່າອັນເມື່ອກ່ອນຢູ່ນີ້ຈະເປັນອັນອີກບໍລິສັດໜຶ່ງມາສຳປະທານ ເຂົາເຮັດເປັນຄາສິໂນເນາະ. ອໍ ແລ້ວເຮັດເປັນຄາສິໂນແລ້ວ ອັນພາຍຫຼັງທີ່ທາງບໍລິສັດເຮົາມາຮັບແລ້ວ ແລ້ວກໍເອົາມາອັນຕໍ່ຊ່ວງເນາະ ກໍອັນລົບລ້າງຄາສິໂນທັງໝົດ ເຮັດເປັນການຕົວເມືອງ ການບໍລິຫານຕົວເມືອງກັບການທ່ອງທ່ຽວປະສົມປະສານ. ເຈົ້າ. ບັດນີ້ຊື່ບໍລິສັດຂອງນ້ອງແມ່ນບໍລິສັດຫຍັງ? ອັນນີ້ເອີ້ນວ່າບໍລິສັດອັນຫຍັງ ໂອ້ ອັນກຸ່ມບໍລິສັດພັດທະນາເຂດບໍ່ເຕັນແດນງາມ. ອໍ ໃສ່ຕົວນີ້ເລີຍເນາະ. ແມ່ນໆໆໆ ແມ່ນ. ຕອນທີ່ທຳຄາສິໂນນີ້ຍັງໄມ່ໄດ້ມອງເປັນລັກສະນະຂອງເຂດເສດຖະກິດພິເສດ ຫຼື ໃນເມື່ອກ່ອນເຂົາເຈົ້າເວົ້າແນວໃດບໍ່ຮູ້ ເພາະວ່າອັນຍາມນັ້ນບໍ່ແມ່ນບໍລິສັດເຮົາເຮັດ. ອໍ ໂອເຄ. ແມ່ນ ຫຼັງຈາກທີ່ເຂົາເຈົ້າລົບລ້າງອັນໂຕອັນຄາສິໂນແລ້ວ ບໍລິສັດຂອງເຮົາຈຶ່ງມາຮັບຊ່ວງຕໍ່. ອໍ. แล้วไอ้เมืองโบราณ เมืองลาวโบราณนี่คือสร้างใหม่หรือว่ามีอยู่แล้ว ຢູ່ຫັ້ນ ໂຕນັ້ນຫັ້ນບໍ່? ໂຕນັ້ນຫັ້ນຈະເປັນໂຕທີ່ເຮົາຈະສ້າງໃໝ່ ເຮັດເປັນ ອໍ ຈະສ້າງໃໝ່ທີ່ເປັນ ຫຼວງພະບາງ ເຮັດເປັນມິນີຫຼວງພະບາງເນາະ. ອໍ ຈະເອົາວັດທະນະທຳຂອງລາວມາໃສ່. ແຕ່ວ່າຢູ່ຫັ້ນມັນ ເມື່ອກ່ອນນັ້ນມັນຈະເປັນໝູ່ບ້ານຂອງລາວຢູ່ນີ້ຢູ່ແລ້ວ ແລ້ວກໍຈະເຮັດເປັນໝູ່ບ້ານແບບວັດທະນະທຳດັ້ງເດີມ. ທີ່ນີ້ວາງແຜນກຳຈັດຂະຫຍະຍັງໄງ? ດຽວນີ້ທາງເຂດຂອງເຮົາກໍໄດ້ມີການຫຍັງ ໂຊນໄຫນ? ອັນນີ້ກໍໃກ້ແຫຼ່ງນ້ຳ ອັນນີ້ກໍ ເອົາເຮັດຢູ່ເຂດນອກ ກຳລັງເຮັດແບບການກຳຈັດຂີ້ເຫຍື້ອແບບທັນສະໄໝ ແບບສາມາດເອົາມາໝູນໃຊ້ໄດ້ອີກ. ມີເປັນໂຄງການຂອງພວກເຮົາໂດຍສະເພາະ. ແຕ່ຍັງໄມ່ຢູ່ໃນໂມເດລນີ້ໃຊ່ໄໝ? ແມ່ນໆ ກຳລັງປັບປຸງ ກຳລັງປັບປຸງໃໝ່. ເພາະວ່າເມືອງໃຫຍ່ຂະໜາດນີ້ ບັນຫາຂະຫຍະ ເຮົາຈະມີການວາງແຜນທາງການຈັດການຂີ້ເຫຍື້ອເນາະ ແລ້ວກໍນ້ຳເສຍ. ເຈົ້າ ມີການບຳລຸງບຳບັດ. ບຳລຸງທັງບຳບັດ. ແມ່ນ. ອັນນັ້ນມີຢູ່ແລ້ວ ຫຼືວ່າຈະສ້າງຂຶ້ນໃໝ່? ຈະສ້າງຂຶ້ນໃໝ່ໝົດ. ຕາມນີ້ຈະເປັນຜັງທີ່ເຮົາຈະສ້າງຂຶ້ນໃໝ່. ດຽວນີ້ເຮົາສ້າງເຂດໂຊນເໜືອນີ້ ເຮົາສ້າງໄດ້ 90 ເປີເຊັນແລ້ວເນາະ 70 ເປີເຊັນແລ້ວ. ແລ້ວຢູ່ນີ້ກໍເຂດໂຊນການໂລຈິສຕິກນີ້ກໍ ບ່ອນຄ່ຽນຖ່າຍສິນຄ້າກໍສຳເລັດ ເອີ້ນວ່າໄລຍະຕົ້ນແລ້ວເນາະ. ຍັງມີໄລຍະທີຫຼັງ ດຽວກໍຂະຫຍາຍຂຶ້ນມາເທິງນີ້. ເຈົ້າ. ມີອະໄລທີ່ມີຢູ່ແລ້ວ ແລ້ວຈະເກັບອະນຸລັກໄວ້ໄໝ? ຢູ່ໃນຂອງເຂດນີ້ແຕ່ກ່ອນເປັນພູໝົດ ໂດຍພື້ນຖານກໍບໍ່ມີຫຍັງຫັ້ນແຫຼະ ເປັນພູ ແລ້ວເຂດເຮົາມາພັດທະນາໃໝ່ໝົດ. ເພາະເມື່ອກ່ອນເປັນພູແບບນີ້ເດ້ ເປັນພູ ເປັນພູ ເປັນພູແບບນີ້ ແລ້ວກໍເຮົາມາລົງທຶນ ແລ້ວກໍປັບພູ ຕັດພູໃຫ້ເປັນພູພຽງແບບ ໃຫ້ເປັນພື້ນທີ່ພຽງແບບນີ້ ເພື່ອຈະພັດທະນາເປັນຕົວເມືອງ. ເລືອກຕົງນີ້ ເພາະວ່າຕົງນີ້ເມື່ອຂ້າມໄປຈີນແລ້ວ ມັນຈະສະດວກສະບາຍ ມັນໃກ້ ຕາມແຜນທີ່. ຢູ່ນີ້ເພາະວ່າມັນຈະເປັນ ເອີ້ນວ່າປະຕູດ່ານແຕ່ຈີນເຂົ້າມາຫາອາຊຽນເດ້ເນາະ ເປັນປະຕູດ່ານຈີນເຂົ້າມາອາຊຽນ ແລ້ວກໍເຮົາປະຕິບັດຕາມແນວນະໂຍບາຍແລວເສັ້ນທາງລົດໄຟລາວຈີນເລີຍ ໄປຕາມຂະບວນ. ໂຄງການເຮົາບໍ່ແມ່ນສະເພາະແຕ່ຢູ່ນີ້ ຈະມີຫຼາຍໂຄງການ ຈະເຊື່ອມໄປທາງໄທພ້ອມ. ເຈົ້າ ອັນນີ້ກໍເປັນຫຍັງ ໂຄງການທຳອິດທີ່ໂຄງການເຮົາເຂົ້າມາຫາຈີນ. ຈະໄປສ້າງທີ່ໄທດ້ວຍໄໝ ຫຼືວ່າ? ກໍຈະມີ ເພາະວ່າກໍບໍ່ຖ້າ ເພິ່ນກໍມີຂະຫຍາຍກິດຈະການໄປໝົດຫັ້ນແຫຼະ. ໂດຍ. ແຕ່ວ່າມູນຄ່າເດ? ຕົງໄຫນຄືພື້ນທີ່ອຸດສາຫະກຳທີ່ເປັນ ໂຕນີ້ ເຈົ້າ ອຸດສາຫະກຳເບົາ ຜະລິດແລ້ວ ແລ້ວກໍເອົາຂຶ້ນມາບ່ອນສ້າງຄ່ຽນຖ່າຍ ແລ້ວກໍສົ່ງອອກຕ່າງປະເທດໄດ້ເລີຍ. ສ່ວນໃຫຍ່ເປັນ ອະໄລ? R3A ຈ້ະ. ມັນກໍຈະມີຫຼາຍ ມີທັງອິເລັກໂທຣນິກແດ່ ແລ້ວຈະມີທັງການຜະລິດຜ້າແພຕ່າງໆ ເປັນປະເພດອຸດສາຫະກຳເບົາ ທີ່ວ່າສາມາດຜະລິດບໍ່ມີມົນລະພິດ ກໍສາມາດມາໄດ້ໝົດ. ເຮົາບໍ່ຈຳກັດວ່າຕ້ອງແມ່ນ ຕ້ອງສາມາດວ່າຈະຜະລິດໄດ້ແຕ່ສ່ຳນີ້ສ່ຳນີ້ ບໍ່ໄດ້ຈຳກັດ. ເຈົ້າ. ไม่ได้กำหนดกลุ่มอุตสาหกรรມที่ຈະມາລົງ. ເຈົ້າ ມີແຕ່ກຳນົດວ່າຈະເປັນກຸ່ມອຸດສາຫະກຳເບົາ ທີ່ວ່າບໍ່ສ້າງມົນລະພິດ. ເພາະວ່າ ແມ່ນ ເພາະວ່າຢູ່ນີ້ເຮົາຈະສ້າງເປັນເຂດການທ່ອງທ່ຽວເດ້. ພວກນີ້ມີນັກທຸລະກິດມາຈອງໄວ້ໝົດແລ້ວໃຊ່ໄໝ? ກໍມີຈອງຈຳນວນໜຶ່ງ ແຕ່ກໍຍັງມີ ເອີ້ນວ່າສ່ວນເຫຼືອທີ່ວ່າຈະດຶງດູດຕໍ່ອີກ. ອໍ ຍັງຊິດຶງດູດຕໍ່. ເຈົ້າ ເຈົ້າ. ທຶນໃນການລົງທຶນເຂດນີ້ເທົ່າໃດ? ຢູ່ນີ້ເພິ່ນບໍ່ໄດ້ລະບຸໄວ້. ອັນນີ້ກໍບໍ່ຮູ້ແຫຼະ ມັນລົງທຶນມາຫຼາຍປີແລ້ວເນາະ. ອໍ ສະເພາະເພິ່ນມາ ມີອະໄລເປັນສິດທິພິເສດສຳລັບນັກລົງທຶນບ້າງຄັບ? ຢູ່ນີ້ເຮົາເອີ້ນວ່າຢູ່ໃນຂົງເຂດນີ້ເນາະ ການລົງທຶນຢູ່ໃນຂົງເຂດຂອງເຮົາ ຈະມີປອດພາສີ ພາສີຕ່ຳ ເຈົ້າ ແລ້ວກໍປະເພດພາສີນ້ອຍ ມັນຈະບໍ່ມີຫຼາຍພາສີເນາະ. ເຈົ້າ ເຈົ້າ ຄ່າສ້າງອະໄລພວກນີ້ຫັກໄດ້ມາກກວ່າ. ເຈົ້າ ເຈົ້າ ພາສີຕ່ຳ ຕ່ຳກວ່າພາຍໃນຂົງເຂດທົ່ວໄປ ຢູ່ໃນລາວ. ເຈົ້າ. ແລ້ວແຮງງານ? ແຮງງານທີ່ມາເຮັດວຽກຢູ່ໃນນີ້ກໍຈະມີບໍລິມະສິດພິເສດຄືກັນເນາະ ກໍຄືການເສຍອາກອນບໍ່ ເສຍຫຍັງຕ່າງໆ ກໍຈະຕ່ຳກວ່າພາຍໃນອີກ. ເຈົ້າ ອັນນີ້ກໍເປັນນະໂຍບາຍໃນການດຶງດູດໃຫ້ຄົນເຂົ້າມາລົງທຶນ ເຂົ້າມາເຮັດວຽກຢູ່ໃນຂົງເຂດນີ້ ກໍເປັນເຂດສ້າງຂຶ້ນໃໝ່ເລີຍນະ. ເຈົ້າ. ອາຫານນີ້ນຳເຂົ້າຈາກຈີນ. ກໍມີອັນທ່ອງ ຢູ່ໃນ ຢູ່ໃນນີ້ບໍ່ມີກະເສດແຫຼະ ຈະເປັນອັນຕົວເມືອງທັນສະໄໝໝົດເລີຍ. ອັນເອົາມາແຕ່ລາວກໍມີ ເອົາມາແຕ່ໄທກໍມີ ເອົາມາແຕ່ຈີນກໍມີ. ມັນເບິ່ງກັບປະເພດອາຫານເນາະ ປະເພດອາຫານທີ່ວ່າທ້ອງຖິ່ນສາມາດສະໜອງໄດ້ກໍເອົາໃນທ້ອງຖິ່ນ ຖ້າທ້ອງຖິ່ນບໍ່ສາມາດສະໜອງໄດ້ກໍປະເພດອາຫານທະເລບໍຕ່າງໆ ກໍຈະໄດ້ເອົາມາຈາກຕ່າງປະເທດ. ເຈົ້າ. ໃນສ່ວນການແພດສາກົນນັ້ນນະຄັບ ອັນນັ້ນຄືທຸກໂຊນນັ້ນເປັນໂຮງບານ ມີຜູ້ມາປະກອບການມາລົງທຶນແລ້ວ ມີແລ້ວ ມີແລ້ວ ແຕ່ວ່າເປັນຂອງເອກະຊົນ ແມ່ນ. ອັນປັດຈຸບັນນີ້ເຮົາກໍມີການອັນເຊັນສັນຍາຮ່ວມມືນຳຫຼາຍໂຮງໝໍແລ້ວເນາະ ທີ່ເຂົາເຈົ້າຈະມາລົງທຶນ ຈະມີທັງອັນໂຮງໝໍປິ່ນປົວທົ່ວໄປ ແລ້ວກໍສະເພາະດ້ານ ແລ້ວກໍຈະມີພວກສະເຕັມເຊວຕ່າງໆ ແຕ່ວ່າອັນປັດຈຸບັນນີ້ເນາະ ຍ້ອນວ່າໂຄວິດ ເຂົາເຈົ້າຍັງ ຈີນເຂົາເຈົ້າບໍ່ປ່ອຍຄົນອອກມາເທື່ອ ເຂົາເຈົ້າກໍມາບໍ່ໄດ້ເທື່ອ. ແຕ່ວ່າອັນດຽວນີ້ເຮົາກໍອັນມີຫຼາຍບໍລິສັດແລ້ວ. ທີ່ຕິດກັບການແພດເນີ້ຍ ທີ່ຕຶກດຳໆຍາວໄປເລີຍ ອັນນັ້ນຄືອະໄລ? ໂຕນີ້ເຮົາຈະມີໂຊນ ອັນໂຕນີ້ຈະເປັນແມ່ນ້ຳເນາະ ແມ່ນ້ຳນາຄາ. ເຮົາອັນຈະເອົາໂຕນີ້ລົງມາ ແລ້ວກໍມາຈະເປັນແມ່ນ້ຳນາຄາລົງມາຢູ່ຂົງເຂດນີ້. ຂົງເຂດນີ້ຈະເປັນການທ່ອງທ່ຽວ ຂົງເຂດນີ້ກໍອັນຢູ່ໃນການອັນ ເອີ້ນວ່າສະຖາບັນການແພດຄືກັນ. ອັນຈະເປັນໂຮງໝໍ. ແມ່ນໆໆ ໆ ກ່ຽວກັບການແພດທັງໝົດ. ແມ່ນໆໆ ເພາະຈະເປັນໂຊນ ເຮົາຈະເຮັດເປັນໂຊນ ຄືໂຊນນີ້ຈະອັນເຮັດແຕ່ອັນການສຶກສາທັງໝົດ ຄືໂຊນນີ້ຈະເຮັດການແພດທັງໝົດ ເຈົ້າ. ແລ້ວກໍໂຊນນີ້ຈະເປັນການທ່ອງທ່ຽວທັງໝົດ. ເຂດໂຊນຕົວເມືອງນີ້ກໍຈະເປັນໂຊນອັນເອີ້ນວ່າຈະມີອັນທີ່ພັກອາໄສ ໂຮງແຮມ ອາພາດເມັນເນາະ ຄອນໂດຕ່າງໆ. ຊັອບປິງມໍຢູ່ໃສ? ອັນຢູ່ນີ້ ຢູ່ຫັ້ນ ປັດຈຸບັນນີ້ຢູ່ນີ້ຈະມີອັນຫຍັງ ຮ້ານຄ້າປອດພາສີອັນໜຶ່ງ ດູຕີຟຣີ. ແຕ່ວ່າໃນອະນາຄົດກໍຈະສ້າງຂຶ້ນມາຫຼາຍໆ. ມື້ນີ້ເປີດບໍ່? ເປີດ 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 ເປີດທຸກມື້. ໂອເຄ ອາຈານ ເຈົ້າ ສາມາດ. ໃນແຜນຈະມີສະໜາມບິນໄໝ? ຢູ່ໃນຂົງເຂດນີ້ບໍ່ສາມາດຮອງຮັບສະໜາມບິນໄດ້ ເພາະວ່າມັນເນື້ອທີ່ມີຈຳກັດ. ແລ້ວ ເຈົ້າ ເຈົ້າ ມາທາງລົດໄຟ ແລ້ວກໍອັນທາງອັນບໍລິສັດເຮົາກໍຈະມີແຜນສ້າງສະໜາມບິນຢູ່ຂົງເຂດອ້ອມຂ້າງໃກ້ໆ ອັນຢູ່ ກໍຄືຢູ່ອັນຕົວເມືອງອື່ນ. ສະໄໝກ່ອນທີ່ເປັນພູເຂົາ ທີ່ເປັນພູແບບເນີ້ຍຄັບ ເຄີຍມີແບບຊຸມຊົນຊົນເຜົ່າຢູ່ ແລ້ວເຮົາມາໃຊ້ພື້ນທີ່ເຈາະພູເຂົາແບບນີ້ ເຮົາຈັດການກັບຊຸມຊົນຜູ້ທີ່ເຂົາຢູ່ ເຮົາຍ້າຍລົງໄປຢູ່ໃຕ້ຫັ້ນ ອອກດ່ານເຮົານີ້ໄປກໍແມ່ນລະ. ອໍ ເຈົ້າ ໝາຍເຖິງວ່າເຮົາຍ້າຍໃຫ້ເຂົາເຫຣີຄັບ? ແມ່ນໆໆ. ເມື່ອວານນີ້ເຮົາຜ່ານມາ ບັນດາອາຈານຫຼັບໝົດ ກໍເລີຍໄມ່ໄດ້ບອກ. ແມ່ນໆ. ອອກຈາກດ່ານພາສີນີ້ໄປ ອອກຈາກດ່ານພາສີນີ້ລົງໄປຈະມີໝູ່ບ້ານ ສອງໝູ່ບ້ານອັນນັ້ນ. ແລ້ວໃຄເປັນຄົນຈ່າຍຄ່າດູແລ? ອັນນີ້ກໍເປັນບໍລິສັດ ບໍລິສັດດູແລເຂົາໃຫ້. ແມ່ນ ເຮົາອັນອົບພະຍົບທົດແທນຊົດເຊີຍ. ອໍ ໃຫ້ໝົດເລີຍ. ເຈົ້າ. ຊຶ່ງແລ້ວເສັດໄປແລ້ວຕັ້ງແຕ່ປີ 2016 ເພາະວ່າກ່ອນກໍ່ສ້າງ ແລ້ວກ່ອນນັ້ນອີກ. ອໍ ແລ້ວກ່ອນນັ້ນ. ເຈົ້າ. 2005 2006. ເຈົ້າ. ອໍ 2005 2006. ເພາະວ່າເຮົາ ຕັ້ງແຕ່ຊຸດເກົ່າບໍ່? ເຄຍພວກນີ້ ເຄຍອັນການຊົດເຊີຍໝົດແລ້ວ ເຮົາຈຶ່ງດຳເນີນການກໍ່ສ້າງ. ກໍ່ສ້າງຢ່າງໂຊນຂອງແພດນັ້ນ ກໍຄືເຮົາຈະໄມ່ມີຕຶກອື່ນ ແຕ່ຕຶກຈະເປັນແບບນີ້ທັງໝົດໃຊ່ໄໝ? ເຈົ້າ ເຈົ້າ ຈະເປັນຕຶກອາຄານ ອັນເອີ້ນວ່າຕຶກອາຄານ ອັນຈະເປັນແບບຄ່ອນຂ້າງທັນສະໄໝເນາະ ຈະບໍ່ມີແບບອັນປົນເປກັບອັນວັດທະນະທຳເລີຍ. ຄືຖ້າເຂົາສັນຍາຈະມາລົງທຶນ ຫຼືລົງທີ່ນີ້ ກໍຕ້ອງໃຊ້ຕຶກໃດຕຶກໜຶ່ງຂອງບໍລິສັດໄປ. ອໍ ອັນນີ້ມັນເບິ່ງຕາມຄວາມສາມາດຂອງຜູ້ຈະມາລົງທຶນ ແລ້ວເບິ່ງກັບອັນຮູບການຮ່ວມມື. ອາດຈະໄມ່ຕົງຕາມນີ້ກໍໄດ້ ໃຊ່ໄໝຄັບ? ປ່ຽນແປງໄປໄດ້. ຄວາມໝາຍກໍຄືວ່າຜູ້ມາລົງທຶນເຂົາເຈົ້າສາມາດກໍ່ສ້າງເອງ ແຕ່ວ່າບົນພື້ນຖານແລ້ວອັນໂມເດວມັນບໍ່ໃຫ້ມີການປ່ຽນແປງຫຼາຍ. ອໍ ເຈົ້າ. ເຈົ້າ. ແລ້ວຈະມີຂອງລັດດ້ວຍໄໝຄັບ? ໂຮງບານລັດ ລອງຕິດກັບໂຮງບານຂອງປະເທດລາວທີ່ຈະມາ. ອັນນີ້ກໍຈະເປັນອັນຕາມຮູບແບບການລົງທຶນເລີຍ ມັນກໍແຕກຕ່າງກັນໄປເນາະ. ສົມມຸດວ່າຜູ້ມາລົງທຶນເຂົາເຈົ້າຢາກຮ່ວມນຳລັດກໍສາມາດຮ່ວມ ຖ້າຢາກອັນລົງທຶນເອງກໍສາມາດລົງທຶນເອງ. ຕອນນີ້ໄດ້ມີເຈລະຈາໄໝຄັບ ກັບໂຮງພະຍາບານໃນ ອັນນີ້ນີ້ຈະເບິ່ງກັບຜູ້ມາລົງທຶນເອງ ອັນທາງເຮົານັ້ນບໍ່ຄ່ອຍເຂົ້າໃຈປານໃດ. ເຈົ້າ. ອັນ ເອກະຊົນເປັນຫຼັກ. ອັນຖ້າວ່າມີອັນໃດຢາກອັນສອບຖາມອີກກໍນັ້ນ ຖ້າບໍ່ນັ້ນແລ້ວກໍອັນເອື້ອຍພາເພິ່ນໄປເລາະຢູ່ຕໍ່ໜ້າດ່ານນັ້ນກໍໄດ້. ເຈົ້າ ເຈົ້າ. ຕົວນັ້ນເດ ໂມເດວຕົວນັ້ນເດ? ຕົວນັ້ນນະເປັນໂມເດວຫຍໍ້ຈາກອັນນີ້ຊື່ໆ ໂມເດວຫຍໍ້ຈາກອັນນີ້ ອັນນີ້ແມ່ນລວມ ແລ້ວກໍຕົວນັ້ນຫຍໍ້. ຕົວນັ້ນຫຍໍ້. ແມ່ນໆ. ຕົວນັ້ນສະບັບຫຍໍ້. ເຈົ້າ. ຕົວນີ້ເຮັດແລ້ວປີໃດນີ້ ໂມເດວຕົວນີ້? ຫາກໍແລ້ວ. ຫາກໍແລ້ວ. ຫາກໍແລ້ວຊ່ວງນີ້ ເພາະວ່າຊ່ວງກ່ອນນັ້ນເນາະ ຊ່ວງກ່ອນນັ້ນຍັງໃຊ້ໂມເດວຕົວເກົ່າຢູ່. ແລ້ວອັນເຮົາມີການປັບປຸງໃໝ່ ເພາະວ່າແຕ່ລະອັນຕຶກຂຶ້ນມາໃໝ່ແລ້ວເນາະ ເຮົາກໍ ອັນ ຄວາມຄືບໜ້າມັນມີການປ່ຽນແປງ ເຮົາກໍເລີຍມາປັບປຸງໃໝ່. ບັດນີ້ໂຕສຳປະທານ 90 ປີນີ້ແມ່ນໃຫ້ເລີ່ມຈາກສັນຍາເກົ່າຫຼືສັນຍາໃໝ່? ເລີ່ມຈາກສັນຍາເກົ່າ. ອໍ ຕັ້ງແຕ່ 2003 ພຸ້ນເນາະ. ແລ້ວຄົນທີ່ມາລົງທຶນເນີ້ຍຄັບ ເຂົາຈະໄດ້ສິດວີຊາໃນການພຳນັກຍັງໄງບ້າງ? ຂຶ້ນຢູ່ຕາມລະດັບການລົງທຶນ ແລ້ວຂຶ້ນຢູ່ຕາມປີໃຊ່ໄໝຄັບ? ຂຶ້ນກັບອັນລະດັບການລົງທຶນ ຂະໜາດການລົງທຶນ. ຖ້າເປັນການລົງທຶນຂະໜາດໃຫຍ່ ກໍຈະມີອັນ ກໍຈະໄດ້ວີຊາແບບໄປມາຫຼາຍ ຫຼາຍຄັ້ງໃນປີຫັ້ນ. ອັນສົມມຸດ 1 ປີຈະສາມາດໄປໆມາໆໄດ້ເລີຍວີຊາເນາະ. ວີຊານັ້ນເຊື່ອມກັບລາວ ສົມມຸດວ່າເປັນຄົນໄທມາຮ່ວມລົງທຶນ ຢ່າງເຊັ່ນສະຖາບັນທາງດ້ານການແພດນະຄັບ ແມ່ນໆ ແລ້ວໄດ້ສິດວີຊາຈາກຈີນດ້ວຍໄໝຄັບ? ເອົາ ບໍ່ໄດ້. ໄມ່ໄດ້ ສະເພາະລາວ ສະເພາະລາວຢ່າງດຽວ. ເຈົ້າ ເຈົ້າ ເຈົ້າ. ອັນ ມັນຈະເປັນແຕ່ອັນປະເທດ ອັນນັກລົງທຶນຫັ້ນກັບລາວ. ແມ່ນໆ ເພາະເຮົາຢູ່ທີ່ລາວ. ແມ່ນໆ ແມ່ນ. ອັນນີ້ກໍເປັນພື້ນຖານມັນເນາະ. ອັນໂຕນີ້ບຶດໜຶ່ງຖ້າເອື້ອຍຈະພາເຂົາເຈົ້າໄປທ່ຽວ ອັນທາງອາຈານໄປທ່ຽວກໍອັນໄປທາງນີ້ ແລ້ວກໍອັນນັ້ນຈະເປັນເຂດການຕົວເມືອງ. ຂໍເລາະເບິ່ງ ໄດ້ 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 ວິດີທັດນີ້ນະ. ບໍ່ເປັນຫຍັງ ສຳຄັນໂຕນັ້ນ ຢາກເບິ່ງໂຕນັ້ນ. ໄປໄດ້ ໄປໄດ້. ເພິ່ນບໍ່ມີສຽງຫວາ? ບໍ່ມີ. ອໍ ໂອເຄ ໂອເຄ ຂອບໃຈ. ໂຕນັ້ນຈະເປັນ ໂອ້ໂຫ ການລົງທຶນຂອງເຂົາສຸດຍອດ ສຸດຍອດຈິງໆ ຄັບ ເຂດເສດຖະກິດພິເສດເຂົາຄັບ. ກໍຜົມວ່າກໍໜ້າຈະເປັນບົດຮຽນໜຶ່ງທີ່ເຮົາສາມາດມາດູໄດ້ນະຄັບ ຖອດບົດຮຽນໄດ້ ວ່າຮູບແບບການທີ່ໃຫ້ການລົງທຶນຂ້າມຊາດ ຫຼື ການທີ່ເຮົາຈະຈັດເປັນພື້ນທີ່ເຂດເສດຖະກິດພິເສດ ຈະຕ້ອງຕຽມຜັງເມືອງຢ່າງໄລບ້າງ. ເຂົາກໍຍັງຄົງມີພວກວັດທະນະທຳທີ່ເປັນສິ່ງທີ່ເປັນເອກະລັກ ເປັນພາບລັກຂອງພື້ນທີ່ຢູ່ນະຄັບ ໄມ່ໄດ້ມອງໃນມຸມຂອງອຸດສາຫະກຳຢ່າງດຽວ. ການລົງທຶນຈີນໄມ່ໄດ້ເລວຮ້າຍສະເໝີໄປນະຄັບ ແຕ່ວ່າສິດ ແລະ ການຄວບຄຸມກົດລະບຽບເນີ້ຍເປັນສິ່ງທີ່ສຳຄັນ. ຜົມເຊື່ອວ່າບໍ່ເຕັນເນີ້ຍເປັນບົດຮຽນໜຶ່ງທີ່ທຳໃຫ້ເຫັນເຖິງວ່າ ການລົງທຶນໄມ່ໃຊ່ທຸກຄັ້ງເຮົາຈະຕ້ອງເປີດເປັນບ່ອນ ຫຼື ຄາສິໂນສະເໝີໄປ. ການເປັນບ່ອນ ແລະ ຄາສິໂນບໍ່ເຕັນເນີ້ຍເປັນບົດຮຽນໜຶ່ງທີ່ເຫັນຊັດວ່າ ເມື່ອມີຄາສິໂນອາດຈະມີພວກອາຊະຍາກຳກໍ່ການຮ້າຍ ທາງລັດຖະບານລາວເຂົາກໍໄມ່ອະນຸຍາດໃຫ້ທຳຄາສິໂນອີກຕໍ່ໄປ. ກໍຍັງມີກຸ່ມນັກລົງທຶນທີ່ໃສສະອາດໃນເລື່ອງຂອງການທຳພວກໂຄງສ້າງພື້ນຖານ ລະບົບຂົນສົ່ງລະຫວ່າງສິນຄ້າຂ້າມປະເທດ, ການແພດ, ການສຶກສາ, ທະນາຄານ ກໍຢູ່ກັນທີ່ນີ້ຄັບ. ໜ້າສົນໃຈມາກຄັບ.